शरणं गच्छामि। संघं शरणं गच्छामि। बुद्धं शरणं गच्छामि। ཨི་ཕིང་དགོན་པ་ཕྱག་བཏབ་པ་མཛད་མཁན་ཏེ་ནེ་བླ་མ་ཆོས་རྗེ་དར་མ་ཀུན་དགའ་གྲགས་པ་ཞུ་ནོག་ཡ་ལེ། ཏེ་ནེ་ཁམས་འདན་མ་ཟེར་སའི་ཡུལ་བོ་ཏེ་ནེ་ཡུལ་ལི་མཚན་བོ་ཁོང་ནི་མཚན་ནི་ཀ་ཟུག་གུ་ཐུག་སྟེ་ནོག་ཡ་ལེ། ཁོང་རང་མཚན་བོ་ཏེ་ནེ་ཀུན་དགའ་གྲགས་པ་ཞུ་ནོག་ལེ། དག་ས་ད་ཆོས་རྗེ་དར་མ་ཀུན་དགའ་གྲགས་པ་ཟེར་མཁན་བོ་ཏེ་ནེ་གངས་རིན་པོ་ཆེ་ནེ་ལ་དྭགས་ཕྱོགས་ལ་ཏེ་ནེ་ཆོས་རྗེ་ཕེབས་པ་སང་ཏེ་ནེ་ཆོས་རྗེ་ཏེ་ཀ་ནེ་དག་ས་ཚུགས་པ་ཆོས་རྗེ་ཏེ་ནེ་33པ་སྐྱོད་དེ་ནོག། དག་ས་རྟོགས་ལྡན་རིན་པོ་ཆེ་ཚུགས་པ་ཡ་ལེ། གངས་རིའི་འདུལ་འཛིན་ཏེ་བོ་ཕེབས་སེ་ཀྱག་སྔན་མ་ནེ་བོད་ནེ་སྐྱབས་མགོན་རིན་པོ་ཆེ་གུན་ནེ་སྐུ་ཚབ་ཚོགས་ལ་གངས་རིའི་འདུལ་འཛིན་ལ་བླ་མ་རེ་རེ་སལ་དགོས་སེ་ཀྱག་ལེ། ཨ་ན་ཏེ་ནེ་གངས་རིན་པོ་ཆེ་མདུན་ན་ཏེ་ནེ་རྒྱང་གྲགས་དགོན་པ་ཟེར་བཞུགས་སེ་ཀྱག་ཡ་ལེ། ཏེ་ནེ་ཏེ་རུ་བཞུགས་སའི་སྐབས་ལ་ཏེ་ནེ་ལ་དྭགས་སི་རྒྱལ་པོ་ཏེ་ནེ་བཀྲ་ཤིས་རྣམ་རྒྱལ་ལི་དུས་ལ་ཏེ་ནེ་ཁོང་ཟུག་གོ་ཨ་གུ་ཡིན་ན་ད་ཅིག་གི་དུས་ལ་ཨི་ཧེ་མི་ཤུ་ཀ་ཅན་ནི་ཏེ་ཀ་ཟུག་གོ་ཡུ་ར་ཕིངས་པ་སང་ཏེ་ཡང་ན་ཏེ་ནེ་གལ་ཅིག་ཅིག་དིང་པ་སང་ཁ་ཅིག་གི་སོད་ཁ་ཅིག་གི་མ་སད་ཟེར་པ་སང་ཏེ་ནེ་མ་ན་ཁ་ཅིག་ཆ་ཁ་མ་ནེ་མ་འཆམ་ས་ཏེ་ནེ་ཅིག་ཅིག་གི་ཏོག་ཙེ་རྒྱབ་སེ་སད་པ་སང་ཏེ་ལུས་ཤིག་ཡིན་ཀྱག་ལེ། ཏེ་ལུས་རྐྱེན་ཏེ་ཏེ་ནེ་རྒྱལ་པོ་མཛེ་ནད་སྐྱོད་པ་སང་ཏེ་ནེ་ཏེ་ཀླུ་ཆུ་གསུམ་དགོན་པ་ཚང་མ་ན་བླ་མ་ཚང་མ་གདན་འདྲེན་ཞུས་ཏེ་ཏེ་ནེ་ཞབས་རིམ་མཛད་དེ་ཏེ་མ་ནེ་མ་རྒྱལ་པ་སང་ཏེ་ནེ་དག་ས་ང་ཏི་མ་ཧྲོས་ཏེ་ནེ་རོང་ཚན་མཁས་དབང་རྣམ་གཉིས་ལ་ཏེ་ནེ་ཟུག་གོ་ལུང་བསྟན་ཞུ་ཡ་ཅིག་ནང་ཏེ་ནེ་ཁོང་ངི་ལུང་བསྟན་ཏེ་བོ་སལ་ཏོག་ལེ། ཏེ་ནེ་གངས་རིན་པོ་ཆེ་མདུན་ན་ཏེ་ནེ་འབྲི་གུང་བླ་མ་ཆོས་རྗེ་དར་མ་ཀུན་དགའ་གྲགས་པ་བཞུགས་ཏེ་ཡོད། ཏེ་ནེ་ཁོང་ཨི་རུ་བཞུགས་ཏེ་ཏེ་ནེ་གདན་འདྲེན་ཞུས་ཏེ་ཨི་ཀ་ཀླུ་ཆུ་བྱོན་ན་ནིང་ཏེ་ནེ་རྒྱལ་ལོག་མོལ་ཀ་ནེ་ཏེ་ནེ་ཁོང་ལུང་བསྟན་སལ་ལ་ཅིག་ནང་ཏེ་ནེ་ཨི་ནེ་བློན་པོ་ནང་མི་མང་ས་ཨ་ཟུ་སལ་ཏེ་ཏེ་ནེ་གངས་རིན་པོ་ཆེ་མཇལ་ལ་སྐྱོད་དེ་ཏེ་ནེ་ཆོས་རྗེ་དར་མ་ཀུན་དགའ་གྲགས་པ་ཨ་ཟུ་གོ་འོ་ལེ། ཏེ་ནེ་ཏེ་བོ་ཞུ་ཡ་ཅིག་ནང་ཏེ་ནེ་ཆོས་རྗེ་དར་མས་ཏེ་ནེ་རྒྱལ་ང་ཏེ་ནེ་ཏེ་ཟུག་གི་ཟུག་ཤིག་ཡིན་ན་ཕེབས་སེ་ཐུགས་ལ་དགོངས་ཏེ་ཏེ་ནེ་སྐྱོད་དེ་སང་ང་ལ་ཏེ་ནེ་མཚོ་མ་ཕམ་ཟེར་མ་མཚོ་ཆེན་མོ་བྱིན་རླབས་ཅན་ཅིག་བཞུགས་སེ་ཀྱག་ལེ། ཏེ་ནེ་ཏེ་ཀ་ཁོང་ཐུགས་སྨོན་མཛད་དེ་ཏེ་ནེ་ང་ལ་དྭགས་ལ་ཆ་ན་ཏེ་ནེ་འགྲོ་དོན་འབྱུང་ཡོང་མི་འབྱུང་ཡོང་གསུངས་ཐུགས་ལ་དགོངས། ཏེ་ནེ་ཁོང་གོ་མ་ཏེ་ནེ་ཐུགས་དམ་གཟིགས་ཏེ་ཏེ་ནེ་ཕྱག་མཚོའི་ནང་ལོགས་ཅབ་ས་ལ་ཕྱིན་ནང་ཏེ་ནེ་རྡོ་ནག་པོ་ཨི་ཟོ་ཅིག་གི་ཆུང་ཙེ་ཞིག་གི་ཀ་ཏེ་ནེ་མ་ཎི་ཡི་གེ་དྲུག་མ་ཅ་ག་རེ་ལེ་པ་སལ་པོ་ལྡེ་མོ་འོང་ཙེ་ལེ། ཏེ་ནེ་ཆོས་སི་འགྲོ་དོན་མ་ནེ་རྒྱལ་ལ་ཆ་ཅེས་འདུག་ཐུགས་ལ་དགོངས་ཏེ། ཏེ་ནེ་ཡང་ཆོས་སི་བསྟན་པ་དར་ཅེས་འདུག་ཐུགས་ལ་དགོངས་ཏེ་ཏེ་ནེ་ཁོང་ཟུག་མཛད་དེ། ཏེ་ནེ་ཡང་ཕྱག་གཉིས་པ་ས་ལ་ཅིག་ནང་རྡོ་ནག་པོ་ཨི་ཟོ་ཆུང་ཙེ་ཞིག་ག་ཅ་ག་རེ་རྗེ་བཙུན་མི་ལ་དཀར་པོ་ཞིག་པ་སལ་པོ་ལེ། ཐག་རིང་ན་ཨི་ཙམ་ཞིག་ན་ཏེ་ནེ་ཞལ་གདོང་པུ་ར་སལ་པོ་མཇལ་ལེ་ལེ། ཏེ་ནེ་བཀའ་བརྒྱུད་དེ་བསྟན་པ་ཐུགས་མ་རྒྱལ་ལ་དར་ཅེས་འདུག་ཐུགས་ལ་དགོངས་ཏེ་ཏེ་ནེ་ལ་དྭགས་སྐྱོད་ན་འགྲོ་དོན་ཆེན་མོ་འདུག་ཐུགས་ལ་དགོངས་ཏེ་ཏེ་ནེ་ཁོང་ཨི་རུ་སྐྱོད་དེ་ལེ་ཁ་ལ་ཏེ་ནེ་འོ་ཏེ་ཐུགས་དམ་ཚང་མ་ཨ་ཟུག་མཛད་དེ། ཏེ་ནེ་ཀླུ་ཆུ་ན་གྲོལ་ཏེ་ཏེ་ནེ་ཏེ་ཚང་མ་རྒྱལ་ལ་ཆ་ཅིག་ནང་ཏེ་ནེ་ལ་དྭགས་སི་རྒྱལ་པོས་ཏེ་ནེ་ཉེ་རང་ངའི་བླ་མ་མཛད་དེ་ཨི་རུ་བཞུགས་ཟེར་ཏེ་ཁོང་ཨ་ཟུག་གོ་སྙན་སེང་ཞུས་ཏོག་ལེ། ཏེ་ནེ་ང་རྣལ་འབྱོར་པ་ཞིག་ཏེ་ནེ་ང་ཁྱོད་རི་བླ་མ་མི་ཡོང་། ཏེ་ནེ་ང་སྒྲུབ་པ་ཞིག་ཡིན། ཏེ་ནེ་ང་ཏེ་ནང་ཁྱེད་རང་ཨ་ཟུག་ཅིག་བཅོས་ན་ང་ས་རྒྱ་ཅིག་ཆུང་ཙེག་སལ་མོ་ཏོག་ཧ་ལེ། बुद्धं शरणं गच्छामि। धम्मं शरणं गच्छामि। ཏེ་ནེ་གཙོ་བོ་ཏེ་ནེ་སྐྱོབ་པ་འཇིག་རྟེན་གསུམ་གྱི་མགོན་པོ་བཞུགས་ཏེ་ནོག་ལེ། ཏེ་ན་ཙོགས་ལ་སྟོན་པ་ཤཱཀྱ་ཐུབ་པ། ཏེ་ནེ་ཨི་འོང་དོ་ན་འཕགས་པ་སྤྱན་རས་གཟིགས། ཏེ་ནེ་རྒྱལ་བ་རིག་འཛིན་ཆོས་གྲགས། ཏེ་ནེ་སྐྱབས་མགོན་ཆུང་ཚང་རིན་པོ་ཆེ་ཏེ་ནེ་སྐུ་ཕྲེང་དང་པོ་བཞུགས་ཏེ་ནོག་ཡ་ལེ། ཏེ་ནེ་ཨ་འོང་དོ་ན་དཀྱིལ་པོ་ན་ཏེ་ནེ་རྒྱལ་བ་ཚེ་དཔག་མེད་ཡང་བཞུགས་ཏེ་ནོག། ཏེ་ནེ་གཙོ་ལེ། ཏེ་ནེ་རྡོ་རྗེ་སེམས་དཔའ། ཏེ་ན་ཙོགས་ལ་རྒྱལ་བ་བྱམས་པ། ཏེ་ནེ་ཨི་གཞུང་པའི་ཡང་ན་ཏེ་ནེ་རྒྱབ་ལོགས་གཞུང་ཡང་ན་ཏེ་ནེ་རྣམ་པར་སྣང་མཛད། ཏེ་ཨི་འོང་དོ་ན་སྟོན་པ་ཤཱཀྱ་ཐུབ་པ། ཏེ་ནེ་ཨི་ཨ་འོང་དོ་ཕྱོགས་པའི་ཀ་ཏེ་ནེ་གུ་རུ་རིན་པོ་ཆེ། ཇོ་རྗེ་དཔལ་ལྡན་ཨ་ཏི་ཤ། ཚེ་དཔག་མེད། ཏེ་ནེ་སངས་རྒྱས་སྨན་བླ། འཇམ་པའི་དབྱངས། སྤྱན་རས་གཟིགས། ཕྱག་རྡོར། ཏེ་ནེ་འཕགས་མའི་དཀྱིལ་འཁོར། མ་གཅིག་ལབ་ཀྱི་སྒྲོལ་མ། ཏེ་ནེ་ཨ་མཇུག་པའི་ཀ་ན་ཏེ་ནེ་སྲིད་པའི་འཁོར་ལོ་ཡོད་དེ་ལེ། ཨི་སྲིད་པའི་འཁོར་ལོ་ཁྱེར་ཏེ་ ཕལ་ཆེར་ཕལ་ཆེར་ཧ་ལམ་ལ་དྭགས་སྒང་ཚང་ང་མེད་ད་བསམ་མག་ལེ། ཨི་སྲིད་པའི་འཁོར་ལོ་ཡང་དགོན་པ་མང་པོ་ཞིག་ང་རང་མཇལ་མ་མྱོང་ཡ་ལེ། ཏེ་ཨི་ཙོགས་ཤིག་མ་ན་མི་ནུག་ཟེར་ཏེ་ཕྱི་རྒྱལ་པ་ཚང་མས་ཡང་མོལ་འདུག་ལེ། ཀ་ས། ཏེ་ནེ་ཨི་དངུལ་རྡོ་ཕྱོགས་པའི་ཀ་ན་མཇུག་ནེ་དགྱེས་པ་རྡོ་རྗེ། ཏེ་ནེ་བདེ་མཆོག། ཏེ་ནེ་གསང་བ་འདུས་པ། ཏེ་ནེ་ཀ་ན་ཨི་ཚུགས་པ་ཏེ་ནེ་རྒྱལ་བ་རིགས་ལྔ་བཞུགས་སུ་ཡ་ལེ། ཀ་ཟུག། ཏེ་ནེ་རྣམ་པར་སྣང་མཛད། མི་བསྐྱོད་པ། རིན་ཆེན་འབྱུང་ལྡན། ཏེ་ནེ་འོད་དཔག་མེད། དོན་ཡོད་གྲུབ་པ། ཏེ་ནེ་ཨི་ཀ་ན་ཞབས་དྲུང་བརྒྱུད་པའི་བླ་མ། ཏེ་ནེ་ཆོས་རྗེ་དར་མ་ཀུན་དགའ་གྲགས་པ་ཨི་དགོན་པ་ཕྱག་བཏབ་ཁན་ནི་བླ་མ་བོ། ཏེ་རྩ་བའི་བླ་མའི་མིང་ཁོང་རྒྱན་ཚོགས་པའི་ཏེ་ནེ་ཞབས་དྲུང་བརྒྱུད་པའི་བླ་མ་ཞུ་རུག་ཡ་ལེ། ཏེ་ནེ་ཨི་ཁེ་ཏེ་སྐྱོབ་པ་འཇིག་རྟེན་མགོན་པོ། སྐྱོབ་པ་འཇིག་རྟེན་མགོན་པོའི་ཏེ་ནེ་གཡས་གཡོན་ལ་ཏེ་ནེ་རྣམ་ཐར་ཕྱོགས་བཅུ་དུས་གསུམ་མ་ཞུ་ནོག། ཀ་ཁེ་ཏེ་ང་དང་སངས་རྒྱས་སི་མཛད་པ་12་ཙོགས་ལ་ཏེ་ནེ་ཨི་བ་ལ་སྐྱོབ་པ་རིན་པོ་ཆེ་གོ་མ་འཁྲུངས་པ་ན་དགོངས་པ་མྱ་ངན་ལ་དགོངས་པ་རྫོགས་རྫོགས་བར་དུ། ཏེ་ནེ་ཨི་རྣམ་གླིང་ཡ་ཏེ་ནེ་འབྲི་གུང་བླ་བརྒྱུད་རྡོ་རྗེ་འཆང་ཏེ་ལོ་ནཱ་རོ་མར་པ་མི་ལ་སྒམ་པོ་པ་ཕག་མོ་གྲུ་པ་ཆུ་ནེ་བཏང་སྟེ་ཏེ་ནེ་དག་ས་སྐུ་མདུན་རྣམ་གཉིས་ཚུགས་པ་ཡོད་ལེ། ནེ་ཨི་ཡང་ཏེ་ནེ་རྟེན་ནི་གཙོ་བོ་ཏེ་ནེ་དཔལ་ཡེ་ཤེས་ཀྱི་མགོན་པོ་ཕྱག་བཞི་པ་ཏེ་ནེ་གསུང་བྱོན་བཞུགས་ཏེ་ནོག་ཡ་ལེ། ཏེ་ནེ་གསུང་བྱོན་པོ་ཁེ་ཏེ་ཡང་སྔན་མ་སོག་པོ་དགའ་ལྡན་ཚེ་དབང་དུས་ལ་ཨི་རུ་ཕེ་ཡང་དམག་སླེབས་ཏེ། ཏེ་ནེ་ཁོང་ཨི་རུ་ཟུག་ཅོ་ཅིག་ནང་ཏེ་ནེ་མགོན་པོ་ཏེ་ཟ་ན་གསུང་བྱོན་ཀ་ནེ་ལོ་རྒྱུས་བཤད་རྒྱུ་འདུག་ཡ་ལེ། ཏེ་ནེ་ཁོང་གསུང་བྱོན་ན་ཅིག་ནང་ཏེ་ནེ་སོག་པོ་དགའ་ལྡན་ཚེ་དབང་ཁོང་ཨི་དམག་ཆས་པོ་ཚང་མ་ཨི་ཡོད་ནོག་ཡ་ལེ། ཨི་ཀ་དག་ས་ཕ་ལི་ནང་དུང་ནང་གྲི་ནང་ཏུ་བག་ནང་ཏེ་ན་ཙོགས་ལ་ཁོ་རང་ཨི་ཁྲབ་གཞུ་མོག་ཟེར་ཏེ་གོན་ཆས་ཚང་མ་དམག་ཆས་ཆ་ཚང་ཡོད་ཀྱག་ཡ་ལེ་ཨི་རུ། ཏེ་དུས་ལ་གསུང་བྱོན་པ་སང་མགོན་པོ་གསུང་བྱོན་ཨིན་ཟེར་ཏེ་ང་ཨི་ཟུག་ཅོ་ཅེས་ཡ་ལེ། ཏེ་ནེ་29་རིམ་སེ་ཏེ་ནེ་ཨི་ཡང་དགེ་འདུན་ཚང་མ་ཨི་ཀ་ཕེབས་ཏེ་ཏེ་ནེ་ཨི་ཡང་ཟུག་གོ་གསོལ་ཁ་རྒྱས་པ་ཚོགས་སེ་ནོག་ཡ་ལེ་ང་ཏོག་ལེ། ཏེ་ནེ་ཙོགས་ལ་ཨི་ཡོང་དོ་སེང་གདོང་མ་ཏེ་ནེ་ཨ་ངོ་དོ་བྱ་རོག་གདོང་ཅན་ཏེ་ནེ་བཞེངས་ཏེ་བཞུགས་ཁན་བོ་ཏེ་ནེ་ཞིང་བཟང་ཨང་ཅུག་ཨ་ཕྱི་བཞི་བ་ལེ། ཏེ་ནེ་མགོན་པོ་ཏེ་ནེ་ཨ་ངོ་དོ་ཏེ་ནེ་ཡི་དམ་འཁོར་ལོ་བདེ་མཆོག་བཞུགས་ཏེ་ཡོང་ཅེས་ཡ་ལེ། ཏེ་ནེ་ཨི་ཡང་མགོན་པོ་ཁེ་ཏེ་ཏེ་ནེ་མགོན་པོ་དགུ་བཞུགས་ཏེ་ཡོང་ཅེས་ལེ། མགོན་པོ་བཀའ་བརྒྱད་ཞུ་ནོག་ཧ་ལ་ལེ། མགོན་པོ་བཀའ་བརྒྱད་ཡང་ན་ཏེ་ནེ་པིང་གི་མགོན་པོ་ཟེར་ཁན་བོ་ཨ་ཇུ་གི་ཏེ་བཞུགས་ཏེ་ནོག། ཏེ་ཐེ་ཏེ་ཏེ་ནེ་མགོན་པོ་དགུ་བཞུགས་ཏེ་ཡོང་ཅེས་ལེ། ཏེ་མེན་པའི་ཏེ་ནེ་ལྷ་སྐྱེས་རྣམ་བཞི་ཟེར་ཏེ་ཨ་ངོ་དོ་གསང་འདུས་ཏེ་ནེ་དུས་འཁོར་ཏེ་ནེ་བདེ་མཆོག་ཏེ་ནེ་ཀྱེ་རྡོ་རྗེ་ཚང་ཀ་བཞུགས་ཏེ་ཡོང་ཅེས་ཡ་ལེ། ཏེ་ན་ཙོགས་ལ་ལྡེབས་རིས་སི་ཀ་རྒྱལ་བ་རྡོ་རྗེ་འཆང་ཏེ་ནེ་སྟོན་པ་ཤཱཀྱ་ཐུབ་པ་སྐྱོབ་པ་འཇིག་རྟེན་མགོན་པོ་རྗེ་བཙུན་མི་ལ་བཞུགས་ཏེ་ཏེ་ནོག་ཡ་ལེ། ཏེ་ནེ་ཨི་ངོ་དོ་ཏེ་ནེ་ཕྱག་རྡོར་དང་ཏེ་ནེ་ཨ་ཕྱི་ཆོས་ཀྱི་སྒྲོལ་མ་འབྲི་གུང་སྲུང་མ་ཏེ་ནེ་ཚེ་རིང་མ་བཞུགས་ཏེ་ཏེ་ནོག་ལེ། ཏེའི་ཡོག་ག་ཏེ་ནེ་དཔལ་མགོན་75་དང་ཟེར་ཏེ་ཏེ་ནེ་མགོན་པོ་75་ཡོག་པོ་བཞུགས་ཏེ་ནོག། ཟུག་ངས་སྔན་ལ་ད་ཅི་ཉེ་ཞ་ཚང་མ་ཞུས། སྒང་དབོན་དགོན་པ་ཏེ་ནེ་ཕྱག་བཏབ་ཁན་ནི་བླ་མ་ཏེ་ནེ་ཆོས་རྗེ་དར་མ་ཀུན་དགའ་གྲགས་པ་ཁོང་གཟིམ་ཆུང་པོ་ཡོད་ནོག་ཡ་ལེ། ཏེ་ནེ་ཁོང་གོ་མ་རང་ཨི་ཀ་ཕེབས་ཏེ་ཏེ་ནེ་ཨི་ཀ་གཏོར་མ་སལ་ཏེ་ཏེ་གཏོར་མ་སལ་ཏེ་ཆུ་བོ་ཅབ་ཤ་ག་ཅིག་ནང་ཨི་ཡང་ལུད་ཚེར་པོ་ཡོད་ཀྱག་ལེ། ཏེ་ཏེ་ན་མ་ལ་ལུད་ཚེར་སྐྱེས་ཏེ་ཡོངས་པ་ཏེ་ལུད་ཚེར་པོ་ཚང་མ་ཨི་ཀ་དག་ས་མཇལ་རྒྱུ་ཡོད་དེ་ནོག། ཨི་ཤུག་པའི་སྐབས་ཏེ་བོར་ཏེ་ཅི་ཟེར་ན་ང་ཏི་མི་ཚང་མ་ཕྱག་འཚལ་ཟེར་ཏེ་ཡང་འགོ་བཙུགས་ཅིག་བཏང་སྟེ་ཡང་ལག་པ་འཐམ་དགོས་ས་མི་ནུག་ཡ་ལེ། འོ་ཏེ་བཞེས་ཏེ་ཚེར་མ་ཡལ་ག་ཚང་མ་ཆག་སྟེ་ཆ་ཅེས་སི་འཇིགས་སྣང་ཙོགས་ཤིག་ཡོད་པ་སང་ཏེ་ཤུག་པ་བཏང་སྟེ་བོར་ཏེ་ནེ་ཡ་ལེ་ཟུག་ཡ་ལེ། ཏེ་ནེ་ཨ་ངོ་དོ་གཟིམ་ཆུང་ཅིག་ཅིག་ཡོད་ཡ་ལེ། ཏེ་ནེ་ཨི་ངོ་དོ་ན་ཡོག་ལུ་ཡུལ་ལེ་ལུང་སྤོ་ཟེར་ཏེ་ཅིག་ལུང་སྤོ་འོང་ཙན་ལེ། ཀ་ལུང་སྤོ་ཉེ་ན་ཅོ་པད་ཧུར་ཧུར་ཟེར་མ་ན་ཀུ་ཅོ་ཆེན་མོ་འོང་ཙན་ལེ་ཡིན་ཡ་ལེ། འོ་ཏེ་ཨི་ངོ་དོ་ཡང་ཡོག་ལུ་ཡུལ་ལེ་ལུང་སྤོ་ཞུ་སྟེ་ཞུ་གི་འདུག་ལེ། ཀ་ས། बुद्धं शरणं गच्छामि। धम्मं शरणं गच्छामि। དྭགས་པོ་ལྷ་རྗེ་བཞུགས་ཏེ་ཡོད་ལེ། ཏེ་ནེ་སྐྱོབ་པ་འཇིག་རྟེན་མགོན་པོ། ཏེ་ནེ་ཆོས་རྗེ་ཞིག། ཏེ་ནེ་སྟོན་པ་ཤཱཀྱ་ཐུབ་པ་དང་ཇོ་རྗེ་དཔལ་ལྡན་ཨ་ཏི་ཤ། ཏེ་ཡོང་དོ་ན་གུ་རུ་རིན་པོ་ཆེ་རྗེ་བཙུན་མི་ལ། ཏེ་ནེ་ཆོས་རྗེ་ཆུ་མདའ་ཚང་། ཏེ་ནེ་རྟོགས་ལྡན་རིན་པོ་ཆེ་ལེ། དག་ས་རྟོགས་ལྡན་རིན་པོ་ཆེ་སང་གོང་མ་རྟོགས་དགུ་པོ་པ་འཁྲུངས་ཏེ་ནོག་ལེ། སྣ་ཚོགས་ལ་ཨི་ཡང་འབུམ་པོ་ཏི་16་བཞུགས་ཏེ་ཡོད་ཀྱག། འབུམ་པོ་ཏི་16་ཡང་ན་ཏེ་ཨི་12་པའི་ཡང་པུ་ར་ཚང་ཏེ་ཡོང་ཅེས་ནེ་ཡ་ལེ། ཏེ་ནེ་ཞུ་ཅེས་ལ་ལ་དྭགས་སི་ཡང་ཏེ་ནེ་ཕྱག་དཔེ་ཚང་མའི་ནང་ནེ་རྙིང་ཤོས་པོ་ཐེ་རུག་ཡོད་ལེ། ཨི་ཕྱང་དགོན་པའི་ཕྱག་དཔེ་ཚང་མ་ལེ། ཨ་ཡུ་བཀའ་བློན་ཁེ་ཏེ་ཏེ་ནེ་ང་ཞའི་ཕྱང་དགོན་པའི་ཡོད་ནང་མེད་ནང་སྦྱིན་བདག་ཆེན་མོ་བོ་བཞུགས་སེ་ཀྱག་ལེ། ཀ་ཟུག་ཕྱང་དགོན་པ་ཏེ་ནེ་ཞིག་གསོ་ཕུལ་ལེ་དུས་ལ་ཏེ་ནེ་ཡང་ཨ་ཡུ་བཀའ་བློན་ནེ་དགོན་པ་ཞིག་གསོ་ཕུལ་ཅེས་ནང་ཅི་ཚང་མ་ཨ་ཡུ་བཀའ་བློན་ནེ་མཛད་དེ་ཀྱག་ལེ། ཨ་ཡུ་བཀའ་བློན་ཁེ་ཏེ་ང་ཞའི་དགོན་པའི་ད་ཡོད་ནང་མེད་ནང་སྦྱིན་བདག་གཙོ་བོ་ཆེ་ཤོས་པོ་བཞུགས་སེ་ནོག་ལེ། བྱང་ཆུབ་མཆོད་རྟེན་གཅིག་གཅིག་པོ་གསེར་ཟངས་ཡིན་ནོག་ཡ་ལེ། ཏེ་ནེ་ཨ་ཡོག་མ་བོ་ཏེ་ནེ་སྐུ་གོང་མ་རྟོགས་ལྡན་རིན་པོ་ཆེ་སྐུ་གདུང་བོ་ནོག་ལེ། འབྲིང་བོ་ཏེ་ནེ་བསྟན་སྲུང་ཆོས་ཀྱི་སྒྲོལ་མ། ཏེ་ནེ་ཨ་ཕྱི་ཆོས་ཀྱི་སྒྲོལ་མ་ཞུ་ནོག་ཡ་ལེ། ཏེ་བོ་ཁེ་ཏེ་ཏེ་ནེ་འབྲིང་བོ་ཐུན་མོང་མ་ཡིན་པའི་སྲུང་མ་ཆེན་མོ་བཞུགས་སེ་ནོག་ལེ། ཏེ་ནེ་ཨ་ཕྱི་གསུང་བྱོན་ཞུ་ཅེས་ནི་ཡ་ལེ། ང་ཞའི་ལོ་གསར་རི་ཚེས་པ་1་ནེ་ཚེས་པ་7་ཚུགས་པ་མི་མང་ལ་མཇལ་ཁ་ཟུག་ཅོ་ནོག། ཏེ་ནེ་ཙོགས་ལ་ཏེ་ནེ་ཨ་ཕྱི་བསྐང་གཏོར་ཆེན་མོ་གཉིས་པའི་ཡང་ཆ་ནོག། ཏེ་སྐབས་ལ་ཡང་ཨ་ཕྱི་ཞལ་ཕེ་ཅེས་ནི་ཡ་ལེ། ཏེ་ནེ་ཙོགས་ལ་དངུལ་ལེ་རྡོ་རྗེ་སེམས་དཔའ། ཏེ་ནེ་རྒྱབ་ལོགས་ན་ཡི་དམ་འཁོར་ལོ་བདེ་མཆོག་བཞུགས་སེ་ཡོད་ཡ་ལེ། ཏེ་ནེ་ལྟག་ན་སྒྲོལ་མ་གསུང་བྱོན། སྒྲོལ་མ་གསུང་བྱོན་ནི་ཨི་ཟུག་གི་ཀ་ན་ཏེ་ནེ་སྐྱོབ་པ་ཆེན་མོ་མང་བཞུགས་སེ་ཡོད་ཀྱག། ཏེ་ནེ་མགོན་པོ་ཕྱག་བཞི་ཡང་བཞུགས་སེ་ཡོད་ལེ། གཙོ་འཁོར་གསུམ་ལེ། ཨ་ང་སེང་གདོང་མ་བྱ་རོག་གདོང་ཅན་མགོན་པོ་གཙོ་འཁོར་གསུམ་བཞུགས་སེ་ཡོད་ཅེས་ལེ། ཏེ་ནེ་ཨི་ཡང་ཁེ་ཏེ་ཡང་ནང་རྟེན་གཙོ་ཀ་ད་ཅི་ང་ལ་ཞུ་ཁན་ཙོགས་ལ་རྗེ་བཙུན་མི་ལ་རང་བྱོན། མ་ཎི་ཡིག་དྲུག་རང་བྱོན། ཏེ་ནེ་ཨི་དགོན་པ་ཕྱག་བཏབ་ཁན་ནི་བླ་མ་ཆོས་རྗེ་དར་མའི་དབུ་ཐོད་དེ་ཀ་ཏེ་ནེ་བདེ་མཆོག་ལྷ་ལྔ་ཀ་བོ་ཨི་ཀ་སྤྱི་གཙུག་ཏུ་ཏེ་ནེ་བདེ་མཆོག་ཡབ་ཡུམ། ཏེ་ནེ་ཕྱོགས་བཞི་ཡ་ནེ་མཁའ་འགྲོ་ལྷ་མ་མདུན་བསྐྱེད་མ་གཟུགས་ཅན་མ་བཞི་ཟེར་ཏེ་མཁའ་འགྲོ་མ་བཞི་ཕྱོགས་བཞི་ཡ་ཡོང་ཅེས་ལེ། ཏེ་ནེ་ཏེ་ན་ཙོགས་ལ་ཡང་གཙང་སྨྱོན་དབུས་སྨྱོན་ཟེར་ཏེ་དབུས་སྨྱོན་ནི་དབུ་ཐོད་དེ་ཀ་ཏེ་ནེ་རྡོ་རྗེ་ཕག་མོ་རང་བྱོན། ཏེ་ན་ཙོགས་ལ་གནམ་ལྕགས་རྡོ་རྗེ་རང་བྱོན། ཏེ་ན་ཙོགས་ལ་ཨི་ཡང་ནང་རྟེན་ནི་གྲངས་སུ་མ་མང་པོ་ཡོང་ཅེས་ལེ། ཏེ་ནེ་ཨི་ཀ་ན་ཏེ་ནེ་སྐྱོབ་པ་འཇིག་རྟེན་མགོན་པོ། ཏེ་ནེ་སྐྱོབ་པ་འཇིག་རྟེན་མགོན་པོའི་རྒྱབ་ན་ཏེ་ནེ་ཕྲིན་ལས་བཟང་པོ་བཞུགས་སེ་ཡོང་ཅེས་ལེ། ཨི་ཡུལ་ཁེ་ཏེ་ཏེ་ནེ་སྐུ་མདུན་ཆུང་ཚང་སྐྱབས་མགོན་ཆོས་ཀྱི་ཆུང་ཚང་རིན་པོ་ཆེ་ཏེ་ནེ་གཟིམ་ཆུང་བཞུགས་སེ་ནི་ཡ་ལེ། ཏེ་ནེ་ཁོང་ཨི་གཟིམ་ཆུང་ཡོད་ཀྱག། ཏེ་ནེ་ཏེ་དུས་སི་ཏེ་ནེ་ཀ་བོ་ཁེ་ཏེ་པ་ཀི་སི་ཐན་ཨབ་གྷ་ནི་སི་ཐན་ཚང་མ་ནང་པ་ཡོད་དེ་སྐབས་སི་སྐུ་དང་ཏེ་ནེ་རྒྱ་ནག་ནང་པ་ཡོད་དེ་སྐབས་སི་སྐུ་ཚང་མ་བཞུགས་སེ་ནོག་ལེ་ཡིན་ཡ་ལེ། ཀ་ས་ལེ། ཏེ་ནེ་ཙོགས་ལ་ཡིན་ཡང་ད་སངས་རྒྱས་སྨན་བླ་བདེ་གཤེགས་བརྒྱད། ད་སངས་རྒྱས་དང་ཏེ་ནེ་ཆོས་རྗེ་དར་མ་ཀུན་དགའ་གྲགས་པ། ཏེ་ནེ་སྲོང་བཙན་སྒམ་པོ། འཕགས་པ་སྤྱན་རས་གཟིགས། སྒྲོལ་མ། དུས་འཁོར། གསང་འདུས། ཏེ་ནེ་ད་ཨི་ཡང་སྐུ་མ་ནེ་མཚན་ཚང་མ་བརྗོད་དེ་མ་ནེ་མི་ཚར་ཅེས་ཤིག་བཞུགས་སེ་ཡོད་ལེ། ཀ་ས་ལེ། ཏེ་ན་ཙོགས་ལ་ཨི་འོག་ཏུ་ཕྱོགས་པའི་ཡང་ཏེ་ནེ་གཙོ་བོ་ཏེ་ནེ་གུ་རུ་པདྨ་རྒྱལ་པོ། ཏེ་ན་ཙོགས་ལ་ཏེ་ཨི་འོག་ཏུ་ཡང་ཏེ་ནེ་སྐུ་རྙིང་པའི་ཁྲོད་ཏེ་ནེ་གན་དྷར་བའི་དུས་སི་ཏེ་ནེ་སྐུ་མ་མང་པོ་བཞུགས་སེ་ཡོད་ལེ། ཏེ་ན་ཙོགས་ལ་ཐུབ་པ་མཆོག་གཉེར་མ། ཏེ་ན་ཙོགས་ལ་ཏེ་ནེ་རྒྱལ་བ་རིགས་ལྔ་དངུལ་ལེ་ལེ། ཏེ་ན་ཙོགས་ལ་ཏེ་ནེ་ཨི་ཡང་རྣམ་རྒྱལ་མཆོད་རྟེན་ཅིག་ཡོང་ཅེས་ལེ། ཨི་ཙམ་ཞིག་ཏེ་བོ་ཁེ་ཏེ་ཏེ་ནེ་ཞབས་བརྟན་པོ་ཅོས་ཏེ་ཡང་ཏེ་ཀ་ནང་བོ་མཐོ་རིས་གཟུགས་པོ་རང་བཞིན་ནེ་གྲུབ་ཆ་ཁན་ཨིན་མོལ་ཏེ་ལོ་རྒྱུས་བཤད་རྒྱུ་འདུག་ཡ་ལེ། འོ་ལེ། ཏེ་ན་ཙོགས་ལ་རྒྱལ་བ་ཙོང་ཁ་པ་བཞུགས་སེ་ཡོད་དེ་ཀ་བོ་ཁེ་ཏེ་རྒྱལ་བ་ཙོང་ཁ་པ་ཁོ་རང་དངོས་སུ་བཞུགས་སེ་སྐབས་སུ་ཞལ་བཞུགས་སེ་ཏེ་ནེ་རྒྱལ་བ་ཙོང་ཁ་པ་ཨི་ཡང་མཇལ་རྒྱུ་ཡོད་དེ་ཡ་ལེ། ཏེ་ཚང་མ་ཏེ་ནེ་ཕྲིན་ལས་བཟང་པོ་བཞུགས་སེ་ཡོད་ཀྱག་ལེ། ཏེ་ན་ཙོགས་ལ་ཏེ་ནེ་རྗེ་བཙུན་མི་ལ་བཞུགས་སེ་ཡོད། སྐྱོབ་པ་འཇིག་རྟེན་མགོན་པོ་ཡོད། སྒྲོལ་ལྗང་ཡོད། སྒྲོལ་དཀར་ཡོད།